ସେତେବେଲେ ଡାକ ଦେମା। ରାତ ହଉ କି ଦିନ ହଉ। ସତେ କେଁ? ଏରା ଗୋ ବାବୁ, ଆର୍ କାଏଁ ହେଲା ଯେ ଧନମାଲି? ହେ କାଏଁ ହେଲା ଯେ ଗଲାର ମାଲି? କହ ଗୋ ରାନୀ, କହ, କହ। କହ, କହ। କହ ଗୋ। ବାବୁ ଗୋ, ଯେ ତମେ ମତେ କାଁ ହେଲା ଡାକିଦେଲ ବୋଲୁଛେ? ଆଜି ବହୁତ ବିପଦରେ ପଡ଼ିଯାଇଛେ। ବହୁତ ବିପଦରେ। କାଁ ବିପଦେ ପଡ଼ିଛ ପିଲା? କାଁ ବିପଦେ ପଡ଼ିଛ ବୋଲୁଛେ? କାଁ ବିପଦରେ ବୋଲୁଛ? ହଏ, ହଏ। ନି କେଡ଼େ ବିପଦରେ ଗୋ? ତମେ ଯେନ୍ ବିପଦେ ପଡ଼ିଛ, ହଁ। ଯେନ୍ଟା ଭାବୁଛ ମତେ ଖୁଲି ଖୁଲା କରି ହେନ୍ତା ହେଲେ କହ। ଏଇ! ତୁଇ ପିଲାକେ ଖୁଲେଇ ନି କରବୁ। ଇ ଗୁଛା ଗୁଡ଼ା ଗ୍ରାମରେ ତୁଇ ପିଲା ଖୁଲେଇ ନି କର। ଯଦି ଖୁଲେଇ କରି କହେଲୁ ବୋଇଲେ ପିଲାକେ ବଡ଼ା ବୋଲି ପିଟ। କହ, କହ, ଜାଣା ବି ଭାବିଛ ଖୁଲି ଖୁଲା କରି କହ ବୋଲୁଛେ ପିଲା। ଯା, ଯା, ଯା। ଯେ ତମେ କାଁ ମତେ ଡାକି ଦେଇଛ? ଖୁଲି ଖୁଲା କରି କହ ବୋଲୁଛେ। ଦୁତି ଗୋ, ହଁ। କାଁ ହେନ୍ତା ହଉଛ ଗୋ? କହ, ତମରଟା ଶ୍ରୀମୁଖରେ ବାବୁ, ସକାଳ ପା ଗଲେ ବି। ଚାଲ, ଚାଲ, ଚାଲ। ନାଇଁ, ନାଇଁ, କହ। ନାଇଁ, ନାଇଁ। ସଖା, ଦୁତି ସଜନୀ, ମାରି ଜାଗା। ମାନି ଯା ରେ, ମାନି ଯା। ସଖା, ହେ ରାଧା, ମାହି ମୋର୍ ମନର୍ ମଏନା ଗୋ, ମୁଇଁ ତାକର୍ କାଲିଆ ସୁନା। ହେ ଜିନେ ପାରା ମୁଇଁ ରାଧାର୍ ମୀନା, ହେ ଜିନେ ପାରା ମୁଇଁ ରାଧାର୍ ମୀନା ଗୋ, ରାଧା ମୋର୍ ମନର୍ ମଏନା। ମଦ ଭାଟି ମୋର୍ ଡାକ୍ତର ରଖେନା, ଇ ବିୟର ଆଉ ମାଜ ମୋର୍ ତାର୍ ସାଙ୍ଗେ ଚାଖନା। ଆରେ ସତ୍ କହୁଛେଁ ରାମ ଦୁତି ବୁଢ଼ୀ, ହେ ରାଧା ଲାଗି ଜୀବନ ଯିବା ଛାଡ଼ି। ଧର୍, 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 ଧର୍। ଆରେ ସତ୍ କହୁଛେଁ ଗୋ ମୋ ଦୁତି ବୁଢ଼ୀ, ହେ ରାଧା ଲାଗି ଜୀବନ ଯିବା ଛାଡ଼ି। ଜିନେ ପାରା ମୁଇଁ ରାଧାର ବିନା। ଦମ୍ ଧର୍, ଦମ୍ ଧର୍, ଦମ୍ ଧର୍। ଆଗୋ ଦୁତି। ନା ଗୋ। ତମକେ କାଁ ବୋଲୁଛ, ତମେ ମୁହଁ ଫୁଲଉଛ? କାଁ ବୋଲ, କିଛି ନାଇଁ, ସେ ପିଲା କହ ବୋଲୁଛେ। କରମ କେ କପାଲ ବୋଲୁଛେ। ହେ ରାଧା ମାହି ମୋର୍ ମନର୍ ମଏନା, ହେ ରାଧା ମାହି ମୋର୍ ମନର୍ ମଏନା, ମୁଇଁ ତାକର୍ କାଲିଆ ସୁନା। ଏ ଜିନେ ପାରା ମୁଇଁ ରାଧାର ବିନା, ଏ ଜିନେ ପାରା ମୁଇଁ ରାଧାର ବିନା, ଏ ରାଧା ମୋର୍ ମନର୍ ମଏନା। ଏ ଆଲୋ ସତ୍ କହୁଛେଁ ଆମର ଦୁତି ବୁଢ଼ୀ, ଏ ରାଧା ଲାଗି ଜୀବନ ଯିବା ଛାଡ଼ି। ସତ୍ କହୁଛେଁ ଆମର ଦୁତି ବୁଢ଼ୀ, ରାଧା ଲାଗି ଜୀବନ ଯିବା ଛାଡ଼ି। ଜିନେ ପାରା ହେ ରାଧାର ବିନା, ଜିନେ ପାରା ମୁଇଁ ରାଧାର ବିନା। ବୁଢ଼ା ମି ଟୁକି ଯେତେ ପାଠ ପଢ଼ାବୁ ଆର୍ ପଢ଼ବା କାରେ ବାବୁ। ନାଇଁ ଗା, ଏ ରାଧା ମାହି ମୋର୍ ମନର୍ ମଏନା, ଏ ରାଧା ମାହି ମୋର୍ ମନର୍ ମଏନା, ଏ ମୁଇଁ ତାକର୍ କାଲିଆ ସୁନା। ଏ ଜିନେ ପାରା ମୁଇଁ ରାଧାର ବିନା, ଏ ଜିନେ ପାରା ମୁଇଁ ରାଧାର ବିନା, ଏ ରାଧା ମୋର୍ ମନର୍ ମଏନା, ଏ ରାଧା ମୋର୍ ମନର୍ ମଏନା। ସଖା ହୋ, ଆରେ ସୁନିରି, ଏ ମୋର୍ ଫୁଲେଇ, ମାନି ଯା ଗୋ କଥାକେ ମୋର, ଆନି ଦେ, ଥରେ ଆନି ଦେ, ଆନି ଦେ ରାଧାକେ ମୋର। ସଖା ହୋ, ଆରେ ଗେହ୍ଲେଇ, ଏ ମୋର୍ ଫୁଲେଇ, ମାନି ଯା ଗୋ କଥାକେ ମୋର, ଆନି ଦେ, ଏଥରେ ଆନି ଦେ, ଆନି ଦେ ଗୋ ରାଧାକେ ମୋର। ସଖା, ଆରେ ଗେହ୍ଲେଇ, ଏ ମୋର୍ ଫୁଲେଇ, ମାନି ଯା ଗୋ କଥାକେ ମୋର, ଆନି ଦେ, ଏଥରେ ଆନି ଦେ, ଆନି ଦେ ଗୋ ରାଧାକେ ମୋର। ଆଗୋ ରାଧା ରାଧା ବୋଲି ପାଗଳ ବଧା ହେଇ ବୁଲୁଛେଁ ଝାର ଜଙ୍ଗଲେ। ରାଧା ରାଧା ବୋଲି ପାଗଳ ବଧା ହେଇ ମୁଇଁ ବୁଲୁଛେଁ ଝାର ଜଙ୍ଗଲେ। ଆରେ ରାଧା ନାଇଁ ହେଲା ହାରି ଦେମି ଜୀବନ। ଏ ମା। ରାଧା ନାଇଁ ହେଲା। ଏ ମା ଗୋ ମା। ଏ ମା ଗୋ। ହାରି ଦେମି ଜୀବନ। ଇ ଜୀବନ ଯିବା ପଛେ କଲେ ବୋଲେ। ଯେ ତମେ କାଁ ହେଲା ଏନ୍ତା ହଉଛ ବା? ମୁଇଁ ପୁରା ପାଗଳ ହେଇଗଲି ନ ଗୋ। ସତେ କାଁ? ସଖା, ଆରେ ସତ୍ କହୁଛେଁ ଗୋ ମୋର୍ ଦୁଃଖୀ ବୁଢ଼ୀ, ରାଧା ଲାଗି ଜୀବନ ଯିବା ଛାଡ଼ି। ସତ୍ କହୁଛେଁ ଗୋ ମୋର୍ ଦୁଃଖୀ ବୁଢ଼ୀ, ରାଧା ଲାଗି ଜୀବନ ଯିବା ଛାଡ଼ି। ଜିନେ ପରା ରାଧା ବିନା। ରାଧା ମାହି ମୋର୍ ମନର୍ ମୟନା, ମୁହିଁ ତାକର୍ କାଲିଆ ସିନା। ରାଧା ମାହି ମୋର୍ ମନର୍ ମୟନା, ହେ ରାଧା ମାହି ମୋର୍ ମନର୍ ମୟନା, ଗୋ ମୁହିଁ ତାକର୍ କାଲିଆ ସିନା, ଗୋ ମୁହିଁ ତାକର୍ କାଲିଆ ସିନା। ହେ ରାଧା ମାହି ମୋର୍ ମନର୍ ମୟନା, ହେ ରାଧା ମାହି ମୋର୍ ମନର୍ ମୟନା, ଗୋ ମୁହିଁ ତାକର୍ କାଲିଆ ସିନା, ଗୋ ମୁହିଁ ତାକର୍ କାଲିଆ ସିନା। ଦୁତି ଗୋ, ଯ ସୁନା, ସେ ମୋର୍ ମାଇକେ ଟିକେ ମତେ ଆନିଦେବ। ଠିକ୍ ଅଛେ ପିଲା। ହଁ। ସମୟ ହେଲାନ, ମୁଇଁ ଯାଉଛେ। ଯ। ଆଁ? ଯ। ହେନ୍ତା ହେଲେ ତମେ କେନେ ଥିବ ବୋଲୁଛେ? 4:30 ହେଲାନ। ବାବରେ, ଆଗୋ ମୋର୍ ମୋହିନୀ ମୋର୍ ଦୁତି ସଜନୀ ଗୋ, ଭରମି ମରୁଛେ ରାତି। ଆଗୋ ମୋର୍ ମୋହିନୀ ମୋର୍ ଦୁତି ସଜନୀ ଗୋ, ଭରମି ମରୁଛେ ରାତି। ହଁ, ହଁ। ହେ ମୁଇଁ ସପନି ମରୁଛେ ରାତି। ଏ ମା, ଇ ସପନି ଭରମି ମରୁଛ? ସପନି ଭରମି ମରୁଛେ ଗୋ। ସତେ କାଏ ପିଲା? ଆର୍ ତାର ଯୁବା ଯୌବନ ଦେଖିକା ଧନ କରତି ହଉଛେ ଛାତି। ବାବରେ ମଦନ, ଏ ତାର ଯୁବା ଯୌବନ ଦେଖିକା ଧନ କରତି ହଉଛେ ଛାତି। ଆହା। କାଁ ହେଲା? କହି ଦଉସିନି ହେଟା। ଏ ତାର ଯୁବା ଯୌବନ ଦେଖିକା ଧନ କରତି ହଉଛେ ଛାତି। ଶୁଣୁଛ ମାମୁ? ମୋର୍ ଛାତି କରତି ହେଇଗଲା ବାଗିର୍ ଲାଗୁଛେ ଗୋ। ଏ ମା ଗୋ ମା, ହେନ୍ତା ନାଇଁ କହବ ପିଲା। ସଖା, ଆଜି ଏଇ ଗୁଛାଗୁରା ଗ୍ରାମରେ ସମସ୍ତଙ୍କ ସାମ୍ନାରେ ଆମର ପାୟଲ ମିଡିଆ ବି ଅଛନ୍। ସମସ୍ତଙ୍କର ଆଘେ ମୁଇଁ ଆଜି କିରିୟା ଖାଉଛେଁ ପିଲା। ଯଦି ବି ମୋର୍ ରାଧା ମାଇକେ ନାଇଁ ପାଇଲି, ଯଦି ବି ମୋର୍ ରାଧା ମାଇକେ ନାଇଁ ପାଇଲି, ଯଦି ବି ମୋର୍ ରାଧା ମାଇକେ ନାଇଁ ପାଇଲି ବେଲେ, ଏ ଗୋ ପିଲା। ଏହି ଷ୍ଟେଜରେ, ହଁ, ଏହି ମଞ୍ଚରେ, ହଁ, ଢୁଲିଆକେ ଉଚକି ଦେମି। ଶଶୁରର ପୁଅକେ ଦେଖୁଛୁ? ହଁ ବାପୁ, ତୁଇ ଯେ ଦୁନିଆର ତୁଇ ମାହାଜିର ଟୋକା। ଦୁନିଆର ତୁଇ ମାହାଜିର ଟୋକା। ହଁ। ତୁଇ ଯେ ତୋର ମାଇକେ, ହଁ, ପାଇବୁ, ମୁଇଁ କେନ୍ତା ରସ ପାଇମି କେଁ? ଏଁ? ପାଇମି? ହେ ବୋ, ହଁ। ମୁଇଁ ଯେନ୍ ଖାସି ଖାସି ଆର୍ ଯେନ୍ ଖପରି ଟିକେ ଦେସି, ତୁଇ ଚାଟସୁ ତୋତେ ଭଲ୍ ନାଇଁ ଲାଗେ? ଖପରି ଭଲ୍ ଲାଗ୍ସି କେଁ? କେନ୍ତା କରସୁ ସେ? ଫେଟେଇ ଯାସି। ସତେ କେଁ? ବାବୁରେ, ଏ ସୁଧି। ଆଗୋ ମୋହିନୀ ମୋର୍ ଦୁତି ସଜନୀ ଗୋ ଭରାନୀ ବନିଚା। ଆଗୋ, ଆଗୋ, ଆଗୋ ମନ ମୋହିନୀ ମୋର୍ ଦୁତି ସଜନୀ ଗୋ ଭରାନୀ ବନିଚା ରାତି। ଆଗୋ ମନ ମୋହିନୀ ମୋର୍ ଦୁତି ସଜନୀ ଗୋ ଭରାନୀ ମରିଚେ ରାତି, ସିଆର ବିଷ ପାନି ମରିଚେ ରାତି। ଏ ତାର ଯିବା ଯୌବନ ଦେଖିକା ଧନ ପରତି ହଉଛେ ଛାତି। ଏ ତାର ଯିବା ଯୌବନ ଦେଖିକା ଧନ ପରତି ହଉଛେ ଛାତି। ତାର ଯିବା ଯୌବନ ଦେଖିକା ଧନ ପରତି ହଉଛେ ଛାତି। ସଖା। ଆଗୋ। ଯେ ବାବୁରେ, ମୁଇଁ କାଏଁଥି ଲାଗି, କେନ୍ଥି ଲାଗି ଏତ୍କି ବଇରା ହଉଛେଁ ଜାନିଛ କାଁ? କାଏଁଥି ଲାଗି ପିଲା? ସଖା, କି ଦୃଶ୍ୟ ପହଲେ ନାଇଁ ସରିନ। ଯେତେବେଲେ ଯମୁନାରୁ ସେ ମୋର୍ ରାଧା ମାଇ ଗାଧେଇ କରି ଆସୁଥିଲେ, ସ୍ନାନ କରି କରି ଫିରୁଥିଲେ, ତୁଇ କହୁଛୁ କାଏଁ ରେ ଓଡ଼ିଆରେ, ସମ୍ବଲପୁରୀରେ କହ ବୋଲିକରି। ଯେତେବେଲେ ମହୋଦଧିରୁ ସ୍ନାନ କରି କରି ସେ ମୋର୍ ରାଧା ମାଇ ଫିରୁଥିଲେ, ସେହି ଯମୁନା କୂଲରୁ ସଖା ଖାକେ ମଠିଆ ଧରିଥନ୍ ଆର୍ ଚାଲି ଯାଉଥନ୍ ପିଲା। ଶୁନ୍ ତ, ଭିଜିଛନ୍ ଯେ ତାକର୍ ଦିହେ ଉଦା ହେଇକରି ସର୍ ସର୍ ଯାଉଥାଏ ପାଏନ୍, ପୁରା ଥପ୍ ଥପ୍ ପଡୁଥାଏ ପାଏନ୍। ପାଏନ୍ ପଡୁଥାଏ ଦିହୁଁ। ଏନ୍ତା ଜିନିଷ୍ ଦେଖଲେ ଆର୍ ତୁଇ ସହେବୁ କେଁ? ହଁ। ସତେ କାଁ? ଦୁତି ଗୋ, ଭିଜା ଭିଜା ଦିହିଟା ସାରା। ଦେଖିନି ଲାଗେ ଝୁରା, ଦେଖିନି ଲାଗେ ଝୁରା, ଦେଖିନି ଲାଗେ ଝୁରା। ଭିଜା ଭିଜା ଦିହିଟା ସାରା ଗୋ। ଦେଖିନି ଲାଗେ ଝୁରା, ଦେଖିନି ଲାଗେ ଝୁରା, ଦେଖିନି ଲାଗେ ଝୁରା। ଆହା। ବାବୁ, ମୋର୍ ଜୀବନ କେନ୍ତା ଲାଗୁଛେ ଜାନିଛ କାଁ? ମା, କେନ୍ତା ଲାଗୁଛେ ବା? ଗୁରା ଗାଲେ କଲା ଯାଇ ହେଇ କରି, ଯାଇ ହେଇ କରି, ଯାଇ ହେଇ। ଗୋ ମା, ମା, ମା। କାହିଁ ଯାସି ବୋଲୁଛେ? ଗୁରା ଗାଲେ କଲା ଯାଇ ହେଇ କରି, ମୋର୍ ରାଧା ମାଇ ଗାଲା ବି ଲଟକି ଥିତି। କହି ଦଉଥିଲି ଯେ ସେ ମୋର୍ ମାଇର ଗୁରା ଗୁରା ଗାଲେ ମୁଇଁ ଗୁଟେ କଲା ଯାଇ ହେଇକରି ତାଙ୍କର ଗାଲେ ଲଟକି ଥା ଭଳିଆ ଲାଗି ଯାଉଛି। ନା ବାପା। ଓ ମା। କଲା ଯାଇ, ମା ବୋଲ ଫେର୍। ସଖା। ସଖା ବୋଲ, ଶୁନ୍ ତ। ହଁ, ହଁ। ଯେ ତୁଇ ଯେନ୍ତା ସାପ ସେନ୍ତା ତୋର ମେଷ। ହଁ। ଯେ ଶୁନ୍ ତ, ତୁଇ ତ କଲା ଯାଇ ଯଦି ହେଇକରି ଲଟକିବୁ, ହଁ। ମତେ କାଁ ବୋଲି ଜନମଟେ କରିଦେବୁ କହ ତ? କାଁ ବୋଲିକରି କରମି? ଆଁ? କାଁ ବୋଲିକରି କରମି? ମତେ କେ ରୂପ ଜନମ କରମି ଘା ଲଟକିମି ଘା? ତତେ ଗୁହୁରିଆଟେ କରିଦେମି ଯେ ହେ ବଲଦ ଯେନେ ଅଛନ୍ ଗା। ଠିକ୍ କଥା। ସବୁ ରକତ ପିଇବୁ। ଘରର ମଝା ମଝିରୁ ହେମି ଯା। ଆଁ? ଗୁହୁରିଆ ମଝା ମଝିରୁ କେନେ ବୋଲମି? ପାନ୍ ପେଟର ହେମି। ହଏ, ହଏ। ହଁ। ତତେ ଗୁହୁରିଆଟେ କରମି କି ନି? ତୁଇ ଲଟକି ଥିବାର ସବୁ ରକତ ଶୋଷି ଆନବୁ। ଅଛା ରକତ ଚୁହି ଦେମି ଯା। ନାଇଁ କେଁ? ବାବୁରେ, ଗୁରା ଗାଲେ କଲା ଯାଇ ହେଇ କରି, ଯାଇ ହେଇ କରି, ଯାଇ ହେଇ କରି। ଗୁରା ଗାଲେ କଲା ଯାଇ ହେଇ କରି, ଯାଇ ହେଇ କରି, ଯାଇ ହେଇ କରି। ଦୁତି ଗୋ, ମୋର୍ ମାଇର ଗାଲା ବି ଲଟକି ଥିତି, ମୋର୍ ମାଇର ଗାଲା ବି ଲଟକି ଥିତି। ଏ ତାର ଯିବା ଯୌବନ ଦେଖିକା ମୋହିନୀ ମାତୁତି ସଜନୀ ଭରାମି ମରୁଛେ ରାତି, ଧନଦେବୀ ସପନି ମରୁଛେ ରାତି। ଏ ତାର ଯୁବା ଯୌବନ ଦେଖିକା ଧନ କରତି ହଉଛେ ଛାତି। ଏ ତାର ଯୁବା ଯୌବନ ଦେଖିକା ଧନ କରତି ହଉଛେ ଛାତି। ଏ ତାର ଯୁବା ଯୌବନ ଦେଖିକା ଧନ କରତି ହଉଛେ ଛାତି। ନାଇଁ, ଆନି ଲାଗେ, ଛାଡ଼। ନାଇଁ, ନାଇଁ। ଖୁଲିଗଲା, ଖୁଲିଗଲା, ମୋର୍ କାଜି ବା। ଆନି ଦେମି ବଲେ ଯାକୁ ଛାଡ଼ମି। ଆନି ଦେମି ବଲେ ଯାକୁ ଛାଡ଼ମି, ମୁଇଁ କିଛି ଶୁନିବି ନାଇଁ। ଖୁଲି ଯିବା ରେ। ଆଗୋ, ପଛେ ନି ପଛେ ଯିମି, ଯିମି, ପଲେଇ ଯିବା। ଖୁଲି ଯିବା ରେ ପିଲା। ଖୁଲିଗଲା, ଖୁଲିଗଲା, ମୋର୍ କାଜି ବା। ଆନି ଦେମି ବଲେ ଯାକୁ ଛାଡ଼ମି। ମାରିଦେଲା। ଆନି ଦେମି। ପଞ୍ଚୁ। ଆଗୋ, ଆନି ଦେମି ବା। ଛାଡ଼। ସଖା, ଇଆଡ଼େ, ଇଆଡ଼େ, ଇଆଡ଼େ। ବାବୁରେ, ତତେ କେନ୍ତା ଲାଗୁଛେ? ହଁ। ଇ ବାବୁ। ସଖା, ବାବୁରେ। ଏ ଶୁନ ତ। ହଁ। ମୋର୍ ଜୀବନ ସର ପାଇଛୁ। ହଁ। ତାହେଲେ ମୋର୍ ହାତ ଗୋଡ଼ ପୁରା ଝିଲିମ କରୁଛେ ବୋ। ଝିଲିମ କରୁଛେ? ମତେ ଯେ ପୁଷ୍ପିନୀର ଅରସା ପିଠା ଖାଇଲା ବାକି ଲାଗୁଛେ ପୁରା। ଆନି ଯିବେ ପରେ, ଆନି ଯିବେ ପରେ। ସୁଖା କର୍ମା ଝି ପିଲା। ଯିବେ ନ ନି କାଁ ଦୁତି ଘରେ ଆମର? ଯିବେ ନ, ଯିବେ ନ। ଆଁ? ଦୁତି ଘରେ ଯିବେ ନ ବୋ। ଏ ବାବୁ ଗୋ। ମୁଇଁ ବିଲକୁଲ ନାଇଁ ଯା ଗୋ। କେନ୍ତା କରବ ବୋଲି ଏନା ଯିମି ବଇନି। ନାଇଁ ଯା, ବିଲକୁଲ ନାଇଁ ଯା। ନାଇଁ ଯ। ବିଲକୁଲ ନାଇଁ ଯା। ମାମୁ, ଯିବାଟା ଯିମା। ହେତିଲାଗି କଥାରେ ଅଛେ ପିଲା। ଆରେ ବିଲେଇ ଘରକେ କୁନୁଆ ଆସିକରି ମୂଷା ବସୁଛେ ପାଗେ। ବିଲେଇ ଘରକେ କୁନୁଆ ଆସିକରି ମୂଷା ବସୁଛେ ପାଗେ। ଆରେ ଡପଲିଆନ ପୁଟକି ବାଙ୍ଗରି ଲେଞ୍ଜକେ ବିଟ୍ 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 କରୁଛେ ଇ ଠେଲକୋ ମୁଡ଼ିଆ ରାଘେ। ଏ ମା, ଶୁନୁଛ ମାମୁ? କାଁ ବୋଲୁଛନ୍ ଯେ? ଏଥର ତାକେ ଟୁଣେ କହିଲେ ତାହେଲେ ଯିମି ବୋଲିକରି, ଏଥର ଫିର ହେ ଟୁଣେ ଗୁହୁ ଖାଉଛନ୍। ମୁଇଁ ଗୁହୁ ଖାଉଛେଁ? ମାମୁ କାଁ ବୋଲୁଛନ୍? ଠେଲକୋ ମୁଡ଼ିଆ ପରେ। ହଇ, ଇଟା ପରେ ଠେଲକୋ। ଆରେ ଭିକାରୀକେ ଯଦି ରାଜା କରିଦେବୁ, ଭିକାରୀ ଗୁଟେକେ ଯଦି ରାଜା କରିଦେବୁ, ସେ କି ଜାନବା ସିଟେ ବସି, ଆର୍ ତମର ଏନ୍ତା ବନର ମାକଡ଼ ମାନେ ଯଦି ପୁରାଣ ଗାଇବେ, ଆମର ଏଟା କେନ୍ ଗାଁ କି? ଇ ଆମର ଗୁଚ୍ଛାଗୁଡ଼ା ମା ମାନେ ଆଜ୍ଞା ମାନେ ଦେବେ ହସି। ନା ଗୋ, ତମେ ହେ ରାଧା କାଁ ବୋଲସ? କାଁ ବୋଲସି ପିଲା? କାଁ ବୋଲସ? ହଇ। କାକି ବୋଲସ ପରେ। ମାଇ ବୋଲସ। ମାଇ ବୋଲସ। ବୋଲେ ତମର ମୁହଁ ଟିକେ ଲାଜ ସରମ ନାଇଁ ଲାଗବାର? କାଁ ହେଲା ଯେ? ତମେ ପରା ରଜା ଘରର ପିଲା ଗୋ ବା। ହଁ ଯେ, କାଁ ହେଲା? କାଁ ହେଲା ସେଟା? କିଏ କାହାର ମାଇକେ ଭଲ ପାଇଛେ ଗୋ? ଓହୋ, ମୋର୍ ମାଇକେ ମୁଇଁ ଭଲ ପାଇନି ଯେ ଅସୁବିଧା ହେଇଗଲା। ମୋର୍ ସଖା ତ ତାର ନିଜର ନନାକେ ରଖିଛେ। ଇ ପିଲା ରଖିଛେ? ରଖିଛନ୍। ବାବୁ, ତାର ମାଇ ଯେ କାଁ ହେଲା, ମୋର୍ ନନାକେ ମୁଇଁ ନିଜେ ରଖିଛେ। ତୁମ ନନାକେ ତମେ ନିଜେ ରଖିଛ? କାଁ ହେଲା, କେନ୍ତା ରଖଲୁ ବଲ? କେନ୍ତା ରଖିଛ? ଯେତେବେଲେ ମୋର୍ ମାମୁକେ ବଟା ହେଇଥିଲା ମୋର୍ ନନା ସାଙ୍ଗେ। ହଁ, ହଁ। ଯେତେବେଲେ ମୋର୍ ମାମୁର ବାଲ୍ ପାଚଲା, ଦାଁତ ଝଡ଼ଲା, ମରିଗଲା। ଓଏ ଗୋ। ମୋର୍ ନନାକେ ମୁଇଁ ଆନିକି ରଖନି କି ନି? ସତେ କି? ହଁ। ନା ଗୋ ନନା। ନନା। ମା, ମୋର୍ ନନା ଶୁଇ ପଡ଼ିଆ ମୋର୍ ନନା। ଓ, ଉଠ। ଇଆଡ଼େ ଉଠ, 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 ଉଠ। ତମେ ଶୁଇ ପଡ଼ିଆ। ହେଲା, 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 ହେଲା। ହେଲା କି ନି? କାଣା? ମୋର୍ ନନାକେ ମୁଇଁ ରଖନି କି ନି? ଓ, ହେନ୍ତା ରଖିଛେ ବୋଲୁଛ? ନାଇଁ ନି ପାରେ। ବାବୁ ତ ତାଙ୍କର ମାଇକେ ଭଲ ପାଉଛନ୍ ବୋଲୁଛନ୍। ଆର୍ ନିଶା ରାତି ଜଗାକେ ତାଙ୍କର ମାଇକେ ଭଲ ପାଇଛନ୍। କେ କେନୁ କାହା ବହ ଆସନକେ ଧରିକି ଯାବା। ପିଲା, ମତେ ଡର ଲାଗୁଛେ। ଆର୍ ଏନ୍ତା କାମ ମୁତା ମୁଇଁ ଛାଡ଼ି ଦେଲି ନ। ସତ ନାଇଁ ଯ? ଆହା। ଓ, ତମର କହବାର ମାନେ ହଉଛେ ଯେ, ଇଟା ହଉଛେ ପ୍ରଭୁ ଜଗତର କଥା। ନାଇଁ ସେ। ଏ ଶୁନ ତ, ଏ ଜଗତର କର୍ତ୍ତା ନୁହେଁ ସେ। ନୁହେଁ ସେ। ମତେ ଡାଉଟ ଲାଗୁଛେ ପିଲାକେ। ଆମର ପିଲା ହେଇଥିଲେ ତ କେତେବେଲେ ଆଡଜଷ୍ଟ କରିତେନ ଆର୍ ପରାତେ। ତମେ ବି ଆମର ଯଦି ହେଇଥିଲେ ବୋଲେ କେତେବେଲେ ଯାଇକରି ଆଣିଲେ ତମେ ଆମେ ଖାଇ ସାରିତୁନ ମୁଠେ ମୁଠେ ଯାଇକରି। ଭାଇ ଗୋ, ଭାଇ ଗୋ। ସତ କ୍ୟା? ଶୁଣ ଶୁଣ ଦୂତୀ କାଗ ଦେଇ କରି ମନ। ଆର୍ କଥା ଗୁଟେ ପତ୍ରଉଛେଁ ମୁଇଁ କହାବୁ ରେ ଧନ। ଛଡ଼ାବୁ ଆମେ କହ। ବାବୁ, ଇଟା ଯଦି ଆମର ଦୂତୀ ହେଇଥିତେ, କେତେବେଲୁ ଆମର ରାଧା ମାଇକେ କହି ଯାଇଥିତେ। ନାଇଁ କା? ଇଟା ସେ ତୁସରାର ଯେନ୍ ଦେଖନା ଯେନ୍ ଷ୍ଟେସନ ବାଇରେ ନି ସେ ତ? ହଏ, ହେଇଥିବା। ନାଇଁ, ଠିକ୍ ଅଛେ, ମାତର ମେ। ହଏ, ହଏ। ହଁ, ହଁ। ଶୁଣ ଶୁଣ ଦୂତୀ କାଗ ଦେଇ କରି ମନ। କଥା ଗୁଟେ ବତଉଛେଁ ମୁଇଁ କହେ ରେ ଧନ। ଶୁଣ ଶୁଣ ଦୂତୀ କାଗ ଦେଇ କରି ମନ। କଥା ଗୁଟେ ପତ୍ରଉଛେଁ ମୁଇଁ କହେ ରେ ଧନ। ବୋଲ ହରି ବୋଲ। କରି ନାମ କିଏ ଦେଇଥିଲା, ନାମ କିଏ ଦେଇଥିଲା? ହଏ, ହଏ। କେଉଁ କୁଲରେ ଜନ୍ମ ନେଲୁ ରେ ଛେନା? ଦୂତୀ ବୋଲି ନାମ ତତେ କିଏ ଦେଇଥିଲା? କେଉଁ କୁଲରେ ଜନ୍ମ ହେଲୁ ରେ ଛେଲା, ତୁହି ହେଲୁ ରେ ଛେଲା। ସଖା, ଶାଶ ଶ୍ୱଶୁର ନାମ ତୁଣ୍ଡେ ଦେବୁ ଧରି। ବିହା ହେଇଥିଲୁ କି ଗୋ ଥିଲୁ ତୁଇ କୁଆଁରୀ। ହଏ, ହଏ। ସଖା, ପତିର ନାମ ତୋର ତୁଣ୍ଡେ ଦେବୁ ଧରି। ଏ ତୋର ତୁଣ୍ଡେ ଦେବୁ ଧରି। ପତି ବୋଲେ ଆମେ ନାଇଁ ଜାନୁ। ପତି ବୋଲେ ନାଇଁ ଜାନୁ। ପତି ବୋଲେ ନାଇଁ ଜାନୁ ବାବୁ, ତୁଇ କହିଦେ। ଆମେ ବହୁତିଆ ଲୋକ ବାବୁ, ଆମେ ପତି ବୋଲେ ସ୍ୱାମୀ କହୁ। ପତି। ତମର ସେମି, ସ୍ୱାମୀ, ସ୍ୱାମୀ ବୋଲେ ନାଇଁ ଜାନୁ। ସ୍ୱାମୀ କାହାକେ? ସ୍ୱାମୀ, ସ୍ୱାମୀ, ସ୍ୱାମୀ। କାହାକେ ସ୍ୱାମୀ? ଡାଇରେକ୍ଟ କାହାକେ ସ୍ୱାମୀ ଏତେ ଲୋକେ? ନାଇଁ, ନାଇଁ, ମାନ୍ୟର ସ୍ୱାମୀ। ଓହୋ, ଘଏତା। ଘଏତା, ଘଏତା। ଓ! କାଁ ବୋଇଲ? ଘଏତା କେଁ? ଓ! ତୋତେ ଲାଜ ନି ରେ ଗାଡ଼ଛୁଆ। କାଣା ହେ, ହେ, ଘଏତା ବୋଇଲେ, ହେ, କାଣା କେ ହେ? ଘଏତା କେଁ? ତୋତେ ଲାଜ ନି ରେ ରବି। ବାବରେ। ଠିକ୍ ଅଛି, ଠିକ୍ ଅଛି। ଠିକ୍ ଗାନା। ସ୍ୱାମୀର ନାମ ତୋର ତୁଣ୍ଡେ ଦେବୁ ଧରି, ଆହା ତୁଣ୍ଡେ ଦେବୁ ଧରି। ବିହା ହେଇଥିଲୁ କି ଗୋ ଥିଲୁ ତୁଇ କୁଆଁରୀ, ବିହା ହେଇଥିଲୁ କି ଗୋ ଥିଲୁ ତୁଇ କୁଆଁରୀ। ବାବରେ ସଖା, ଆର୍ ଗୁଟେ କଥା କାଣା ଜାନିଛୁ ଗା? ବାବରେ, ଆଗ ଯଦି ବିଭା ହୋଇଥିଲୁ ଗୋ ଆମର ଧନ, ଛୁଆ ପିଲା କେତେ ପାଇଥିଲୁ ସଖା। ଆରେ ଯଦି ବିଭା ହୋଇଥିଲୁ ଗୋ ଆମର ଧନ, ଛୁଆ ପିଲା କେତେ ପାଇଥିଲୁ। ପୁରାଣ ପ୍ରମାଣ ଦେବ ରେ ସଜନୀ, ଦେବ ରେ ସଜନୀ, ଦେବ ରେ ସଜନୀ। ସଖା, ହେଲା ମତେ ଠକ ଭଣା କରବ ନାଇଁ, ମତେ ଠକ ଭଣା କରବ ନାଇଁ। ଧନ ରେ, ମୋର ସୁନା ରେ, ତତେ ପଚାରୁଛି କନା କହ୍ନାଇ। ଧନ ରେ, ମୋର ସୁନା ରେ, ମୋର ରାନୀ ରେ, ତତେ ପଚାରୁଛି କନା କହ୍ନାଇ। ଧନ ଗୋ, ଏ ମୋର ଦୂତୀ ଗୋ, ଏ ମୋର ସୁନା ରେ, ତତେ ପଚାରୁଛି କନା କହ୍ନାଇ। ସଖା, ଯଦି ତମେ ହଉଛ ପ୍ରକୃତରେ ଦୂତୀ, ହଏ, ହଏ। ତମକେ ଦୂତୀ ବୋଲିକରି ନାଁ କିଏ ଦେଇଥିଲା? ତମେ କେନ୍ କୁଲରେ ଜନ୍ମ ହେଇଥିଲ? ବିହା ହେଇଥିଲ କି ନାଇଁ? ଯଦି ବିହା ହେଇଛ ବେଲେ, ତମର ଶାଶୁ ଶ୍ୱଶୁରର ନାଁ କାଏଁ ନା? ତମର ମାତା ପିତାଙ୍କର ନାଁ କାଏଁ ନା? ତମର ସ୍ୱାମୀର ନାଁ କାଏଁ ନା? ଓହୋ, ସବୁ କହବାକେ ପଡବା? ସବୁ ଇଟା ଗୁଟ ଗୁଟ କରି କହବ। ଆର୍ ଛୁଆ ପିଲା କେତେଟା ପାଇଥିଲ? ଆଗୋ, ବିହା ତୋର ସରିଲା? ହଁ, ହଁ, ହଁ। ହଏ, ହଏ। ଯଦି ବି ତୁଇ ଛୁଆ ପିଲା ପାଇଥିଲୁ, ହଏ, ହଏ। ଯଦି ବି ତୁଇ ଛୁଆ ପିଲା ପାଇଥିଲୁ ମା, ତତେ ନର୍ମାଲରେ ଜନ୍ମ କରିଥିଲୁ କି ଶେଷରେ ଯେ କହେବୁ ମୋରଟା। ଆର୍ ଶୁନ ତ। ହଁ, ହଁ। ଆମର ଖୁଟିପୁରା ହସ୍ପିଟାଲ, କୋନଟା ହସ୍ପିଟାଲ କହେବୁ। ଆର୍ ବେଡ୍ ନମ୍ବର ଜାନେ ନି କେଁ? ହଁ, ହଁ। ଛୁଆ ପିଲା ପାଇଥିଲୁ, ହେ ବେଡ୍ ନମ୍ବର ବି କହେବୁ ସେଟା। ଇଟା ସବୁ କହେଲେ ଯେ କରି? ଇଟା କହେଲେ ଆରେ ବିଶ୍ୱାସ କର। ରାଘବ ବାବୁ। ଓ, ଓ। ସମୟ ନାଇଁ ନ। ହଁ, କହିଦେମା ପିଲା। ସତେ କାମ। ଆରେ କେତେ ମଲ ମଲ ହଉ ରେ କରଡ଼ି, ଆରେ କେତେ ମଲ ମଲ ହଉ ରେ କରଡ଼ି, ଆର୍ ଦିନେ ହଇବୁ ବାଉଁଶ। ଆର୍ କେତେ ମଲ ମଲ ହଉ ରେ କରଡ଼ି, ଦିନେ ହଇବୁ ବାଉଁଶ, ଆର୍ ଦିନେ ହଇଯିବୁ ଟୁପୁଲି ଚାଙ୍ଗରି। ଆଗୋ ପିଲା, ଏନ୍ତା ମଲ ମଲ ଝଲ ଝଲ ହଉଥିଲ ବୋଲି ଆଜି ସେଇ ପୁରୀ କ୍ଷେତ୍ରରେ କେନ ଅଛ ଜାନିଛ? ହଁ, ହଁ। ସେଇ ଜଗନ୍ନାଥ ଧାମରେ ତମର ହାତ ଗୁଡ ନିନ ଟିକ ଟିକ କରି, ତମର କୁଷ୍ଠ ରୋଗିଆ ହେଇଯାଏ, ତମର ଅଣ୍ଟାରୁ ତଲକେ ନିନ ହାତ ଗୁଡ ସବୁ ପଂ ପଂ ଛିଡି ଯାଏ, କୁଷ୍ଠ ରୋଗିଆ ହେଇଯାଏ। ଆଗୋ, ହେ ବିନା ହାତ ଗୋଡ଼ରେ ବି କିନି 16 ଶାସ୍ତ୍ର ଗପିକେ ମୁଇଁ ନଚେଇ ପାରସି, ବୁଝି ପାରଲ କି? ହଁ, ତମେ କେ? ହଁ। ସତେ କେ? ମୋର କାଣ୍ଡ ବେଲେ ସରିଗଲା କଥା। ସତେ କେ? ଆଗୋ କେତେ ମଲ ମଲ ମଲ, ଆରେ ହେଉ ରେ କରଡ଼ି, ଆ ଦିନେ ହଇବୁ ବାଉଁଶ। ହଁ, ହଁ, ହଁ। ଚାଲ, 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 ଶୁନି। ଏ ଶୁନି। ଆର୍ ଦିନେ ହଇଯିବୁ ଟୁପୁଲି ଚାଙ୍ଗିରି। ଏଇଟା ହେଇଯାଉଛି। ଆର୍ ଦିନେ ହଇବୁ ବାଉଁଶରେ ମୋର କଟ। ଦେଖାଉଛ କେଡ଼େ ତେଜ। ଦେଖାଉଛ କେଡ଼େ ତେଜରେ ମୋର କଟ। ନାହିଁ ତୋର ବୁଦ୍ଧି ଜ୍ଞାନ। ମାମୁଁ, ଯାଉଥିବ, ଯଦି ପାନ୍ ଧାରା ଯାଉଥିବା ବୋଲେ ପାନ୍ ଧାରା, ଝରିଆ ପାନ୍ ଯଦି ଲମି ଯାଉଥିବା, ଯଦି ମାଛ୍ ପଛେ ମାଛ୍ ଗୋ ଯଦି ଚଢୁଥିବା ବୋଲେ ଉପରକେ, ଯଦି ତମେ ଆଗେ ଛେକି ଦେବ କି ନି, କେନ୍ତା ଲାଗ୍ସି? ହେନ୍ତା କଲେ ମନକେ ଦୁଃଖ ଲାଗ୍ବା, ଜାନିଛ କି ନି? ଯେନ୍ତା ହଉଛେ ସେନେ ସେନେ ଯାହା କଥାବାର୍ତ୍ତା। ଆଗୋ ଦୁଃଖ ମାନେ ନା ହା ଗୋ। ବାବୁ ଗୁଟେ ଯିବା। ବାଘନି ବୋଲି। ଓ, ବାଘନି ବୋଲି। ଆ ମାମୁ ଗୋ, ହେନ୍ତା ହେଲେ କହିଦମ ଅଛେ। ଓ କରୁଛନ୍ ସାଡ଼େ। ଓ ମାମୁ ଗୋ। ଇମାନେ ସ୍ଲିପ୍ ଖାଇଲା ମୁଇଁ ଅଛେ, ନାଇଁ ହେ ସକା। ଇମା ଦୂତିକା ବୋଇଲେ ନନ୍ଦ ଦୁଲାଳ, ମାତା ପିତା ଗୃହସ୍ଥ ପୁଛିଲ। ଆଗୋ ଶାରଦା ଅଟଇ ମୋହର ମାତା। ବାବୁ ଗୋ, ବୈଶକ ମୋହର ପିତା। ବାବୁ ଗୋ, ଆଗୋ ଭୈରବ ମୋହର ପତି। ଚୁପ୍! ଚୁପ୍! ମୋର ଘରଟା ନା କଦରୁଥିଲ କାଁ ଯେ? ଚୁପ୍! ଓ! ସଖା, ଇ ଗାଁକେ ଶିଖେଇ ଆଇଛନ୍ ଗୁଛାଗୁଡ଼ା ଗାଁକେ ଯେ ତମର ମୁନସନ୍ ନା ତମେ ଧର ବୋଲିକରି। ତୁଇ ଗୁଟେ କେନ୍ତା ମାହାଲିଟେ ଗୋ? ଇଟା ଗୁଟେ ବିଟପିଟା ଏ। କାଣା? ତୁଇ କେନ୍ତା ମାହାଲିଟେ? ବିଟପିଟା। ମୁଇଁ? ହଁ। ମୁଇଁ ବିଟପିଟେ? ଆରୁ? ଏ ଆମର ଗୁଛାଗୁଡ଼ା ଗାଁକେ ଆଗ ମାମେ ତମର ଘରଟା ତମେ ଧର ବୋଲି ଶିଖେଇଛୁ। ହେଟା ନେଇ ସୁରପା ବା। ଆଗୋ ମାମୁ, ଇନେ ଆମର ଯେତେ ବି ମା ବହେନ ମାନେ ଯେତେ ବି ବଇଛନ୍, ଆମର ଯେତେ ବି ଗୁରୁ ମାନେ ବି ଯେତେ ଅଛନ୍, ପଚରେ ଦେଖବ, ତ୍ରେତୟା ଯୁଗରେ ନିଜେ ସୀତା ମାତା ହେ ରାମ, ହେ ରାମ ବୋଲି ଡାକିଥିଲେ, ଆର୍ ମୁଇଁ ହେନେ ମୋର ଘଇତା ନା ଧରିଥିଲି, କାଁ ହେଇଗଲା? ହେ ରାମ, ହେ ରାମ ବୋଲି ଡାକ ଦଉଥିଲେ, ପ୍ରଭୁ ରାମଚନ୍ଦ୍ର ନେଇ ଶୁଣୁଥିଲେ, ଆର୍ ମୁଇଁ ମୋର ଘଇତା ନା ଧରିଥିଲି, କାଁଟା ଉନା ହେଇଗଲା? ହଏ, ହଏ, ମାତା ସୀତା ଦେବୀ ହେନ୍ତା ବୋଲୁଥିଲେ ଭାଲ୍, ନା ଧରିଥିଲେ କି ନି? ତମେ ବନେ ଶିଖଉଛ। ହେ ମା ଦୂତିକା ବୋଇଲେ ନନ୍ଦ ଦୁଲ୍ହନ, ଆର୍ ମାତା ପିତା ଗୃହସ୍ଥ ପୁଛିଲ। ଆଗୋ ଶାରଦା ଅଟଇ ମୋହର ମାତା, ବାବୁ ଗୋ ବିଶକ ମୋର ପିତା। ଆରେ ହିଙ୍ଗୁଳା ଗ୍ରାମରେ ଜନ୍ମ ହୋଇଲ। ବାବୁ ଗୋ ହିଙ୍ଗୁଳା ଗ୍ରାମରେ ଜନ୍ମିଲ ସେଠାରେ। ବାବୁ ଗୋ, ଆଗ ତୁମ ଠାରେ ଥାଉ ଭକ୍ତି ଦୀନ ବନ୍ଧୁ। ତୁମ ଠାରେ ଥାଉ ଭକ୍ତି ଦୀନ ବନ୍ଧୁ। ଯୁଗେ ଯୁଗେ ଥାଉ ମତି ଗୋ। ବାବୁ ଗୋ, ଆର୍ କାଣା ଜାନିଛ? ସେନେ ନାଇଁ ହେଲେ ମୁଇଁ ନାଇଁ ଜାନେ ବାବୁ। ମୁଇଁ ଡାଇରେକ୍ଟ ଯିମି। ସେ ଆସୁ କି ନାଇଁ ଆସୁ, ତମେ ବୁଝବ ଏକା। ତମେ ବୁଝବ। କହ, କହ, କହ। ସେ ନାଇଁ ଆଲେ ବି କହି ଚାଲ, କହି ଚାଲ, କହି ଚାଲ। ଆଗ ସୀତା ସମୟ ଯଜ୍ଞ ଶେଷରେ, ହଁ, ହଁ, ହଁ। ଆର୍ ରାମଚନ୍ଦ୍ର ଗଲେ ମିଥିଳାପୁରେ। ହଁ, ହଁ। ବାବୁ ଗୋ, ମୁଁ ଅଟଇ ସେଇ ସୁବର୍ଣ୍ଣ ପିତୁଲା। ବାବୁ ଗୋ, ମୁଁ ଅଟଇ ସେଇ ସୁବର୍ଣ୍ଣ ପିତୁଲା। ତମେ ସେ ସୁନାର ସୁବର୍ଣ୍ଣ। ହଏ, ହଏ। ଯେତେବେଳେ ସେତୁ ବାନ୍ଧି କରି ସେ ସୁବର୍ଣ୍ଣ ପିତୁଲା କରିଥିଲା। ହଏ, ହଏ। ପ୍ରତିଷ୍ଠା ଯେତେବେଳେ ହଉଥିଲା। ହଁ, ହଁ। ବାବୁ ଗୋ, ଆଗ ଦୂତୀ ନାମ ଦେଲ ଭାଲା ନନ୍ଦର ବଲା। ଦୂତୀ ନାମ ଦେଲ ଭାଲା ନନ୍ଦର ବଲା, ମତେ ହେଲା ଯୁଡ଼େ ପିଲା ଗୋ। ବାବୁ ଗୋ, ଆର୍ କାଣା ଜାନିଛ? ଆଗ ପାଟୁଳି କୁଞ୍ଜରେ ତମ ସଙ୍ଗରେ, ହେ ପାଟୁଳି କୁଞ୍ଜରେ ତୁମ ସଙ୍ଗରେ, ଆର୍ ପ୍ରୀତି କରିଥିଲି ସେଇଠାରେ। ବାବୁ ଗୋ, ଦୁଇଟି କୁମାର ମୋର ଧନ ଜନମ ହଇଲେ। ବାବୁ ଗୋ, ଦୁଇଟି କୁମାର ଜନମ ହଇଲେ। ଆଗ ଶୁଣ ତାହାଙ୍କର ନାମ ବାପ ଧନ। ଶୁଣ ତାହାଙ୍କର ନାମ ବାପ ଧନ, ପୁରାଣେ ଦେବି ପ୍ରମାଣ ଗୋ। ବ୍ରହ୍ମରୁ ଜନମ ହୋଇଲେ ଦୁଇଟି ପୁତ୍ର। ତୁମର ବ୍ରହ୍ମରୁ ଜନମ ହୋଇଲେ ଦୁଇଟି ପୁତ୍ର। ଉଦ୍ଧବ ଯେ ଖଲ୍ଲିକାର ମହାମେରୁ। ବାବୁ ଗୋ, ଉଦ୍ଧବ ଆର୍ ଖଲ୍ଲିକାର ମହାମେରୁ। ଯେତେବେଳେ ଉଦ୍ଧବ ଆର୍ ଖଲ୍ଲିକାର ଜନ୍ମ ହେଇଥିଲେ, ସେ ପାଣ୍ଡବଙ୍କ ରକ୍ଷା ପାଇଁ ଜନ୍ମ ହେଇଥିଲେ। ସତେ କାଁ? ଆଗ ତୁମର ବ୍ରହ୍ମରୁ ଜନ୍ମ ହୋଇଲେ ଦୁଇଟି ପୁତ୍ର, ଉଦ୍ଧବ ଏବଂ ଖଲ୍ଲିକାର ମହାମେରୁ ଯେ ବାବୁ ଗୋ, ପାଣ୍ଡବଙ୍କ ରକ୍ଷା ପାଇଁ। ବାବୁ ଗୋ, ଆଗ ଖାଣ୍ଡବ ବନରେ ଯାଇ ଭାବଗ୍ରାହୀ। ଖାଣ୍ଡବ ବନରେ ଯାଇ ଭାବଗ୍ରାହୀ, ଏକଥା ଦେଲି ବୁଝାଇ ଗୋ। ହଁ, ହଁ। ହଏ ଗୋ। ଆଗ ଯେବେ ପ୍ରତେ ନାଇଁ କଳା କହ୍ନେଇ, ହଁ, ହଁ। ଆର୍ ଗୁପ୍ତ ଭାଗବତ ଦେଖିବ ଯାଇ। ଆଗ 11:1:22 ଅଧ୍ୟାୟରେ। ଆଗ 11:1:22 ଅଧ୍ୟାୟରେ। ଆର୍ ଖୋଜିଲେ ପାଇବ ସେଠାରେ ବାପ ଧନ। ଖୋଜିଲେ ପାଇବ ସେଠାରେ ବାପ ଧନ। ଜୟଦେବର ରଞ୍ଚନ ଶିବ କେ। ଦୂତୀ ଗୋ, ଆଗୋ ଦୂତୀ। ଯାହା ଯାଉ। ହେନ୍ତା ହେଲା। ଆମର କାଇଁ ହେଇଛେ? ହେନ୍ତା ହେଲା। କାଇଁ ଆଇଛ? ପଇସା ସବୁ ତ ସମାନ ପଇସା। ଆମର କାମ ସଖା, ହେନ୍ତା ହେଲେ। ଯେ ଆମର କାମ ନାଇଁ କର ଭାଇ, ତମର କାମ ତମେ କର। ମୋର କାମ ତ ନାଇଁ କଲ। ଇଟା ଦିଅ, ଇଟା ଦିଅ, ଚେଞ୍ଜ ଦିଅ। ସଖା, ଆଉ କଦମ ତଲେ ଟାକିଥିମି ଧନରେ, ମତେ ନାଇଁ ଦେବୁ ଧୋକା। ଚେଞ୍ଜ ଦିଅ। ମୁଇଁ ଅଛି। ମୁଇଁ ନାଇଁ ଟାକିଥି ଧନରେ, ମୋର ସୁନାରେ, ମତେ ନାଇଁ ଦେବୁ ଧୋକା। ତତେ ମୁଇଁ କଦମ ତଲେ, ତତେ ସେ ଗଛର ମୁନେ, ତତେ ସେ ଯମୁନା କୂଲେ ଟାକିଥିମି ଧନରେ, ଏ ମୋର ସୁନାରେ, ମତେ ନାଇଁ ଦେବୁ ଧୋକା। ହେଲା ନାଇଁ ଦେବୁ ଧୋକା ରେ ଧନ, ନାଇଁ ଦେବୁ ଧୋକା। ନାଇଁ ଦିଏ ଧୋକା ଗୋ ବାବୁ, ନାଇଁ ଦିଏ ଧୋକା। ଆନବୁ ରାଧିକା ଗୋ ଧନି, ଆନବୁ ରାଧିକା। ଆନମି ରାଧିକା ଗୋ ବାବୁ, ଆନମି ରାଧିକା। ତତେ ମୁଇଁ କଦମ ତଲେ, ତତେ ସେ ଗଛର ମୁନେ ଟାକିଥିମି ଜାନି ରେ, ମତେ ନାଇଁ ଦେବୁ ଧୋକା। ତତେ ସେ କଦମ ତଲେ, ତତେ ସେ ଗଛର ମୁନେ, ତତେ ସେ ଯମୁନା କୂଲେ ଟାକିଥିମି ଧନରେ, ଏ ମୋର ସୁନାରେ, ଏ ମୋର ରାନୀରେ, ମତେ ନାଇଁ ଦେବୁ ଧୋକା।